མདངས་སུ་གསལ་བ་དེ་ཟི་ལིང་ངི་ནང་སྟན་ལགས་སོ། ཚང་མ་ལ་ཇུ་ལེ། ཡ་ཇུ། ད་ཆུ་བོ་གངས་ལ་ཐུག་ཞུ་ཁན་ནི་དཔེ་ནང་བཞིན། རྒྱལ་པོ་སེང་གེ་རྣམ་རྒྱལ་ལི་ཁྲོས་ཐུབ་པ་དང་མཉམ་པོ། དེ་ནས་ཁོང་ཡབ་ཡུམ་གུན་ནི་ཁྲོས་མ་ཐུབ་ན་ཧང་ཧང་ཆེན་སྟོང་པ་ཆེན་བསམ་སྟེ། དེ་ནས་དེ་ཞག་ང་ཏང་ལ་དྭགས་སི་རྒྱལ་པོ་འཇམ་དབྱངས་རྣམ་རྒྱལ། སྐར་རྡེ་ཅོ་ཨ་ལི་མིར་ཤེར་ཁཱན་ཨན་ཅ་ནི་ཚང་མའི་སང་ཚ་ཟེར་བདེ་མོ། དེ་ནས་སྐར་རྡེ་བུལ་བུལ་ས་སི་ནང་བཟང་བཙོན་ལ་བཀག་སེ་ཡོད་ཅུག། བཟང་བཙོན་ལ་བཀག་སེ་ན་བཟང་བཙོན་ནི་དེ་ནས་ཞབས་ཕྱི་ཞུ་ཁན་བོ། དེ་ནས་བལ་ཏི་སི་ཐན་ནི་བུ་མོ་ཚང་མའི་ཕུད་པོ། རྡེ་ཤོས་པོ། རྒྱལ་ཁ་ཏུན་དེ་ནས་ཁོང་ང་བཙོན་གཡོག་ཨ་ཡང་ན་ཞབས་ཕྱི་ཨ་བོརས་པ་ཅུག། ཞབས་ཕྱི་ཨ་བོརས་ཏེ་ན་དྲུང་ཆ་ཅན་ན་ཅུག་ཉིས་ཀོ། དེ་ནས་ཉིན་ལ་ཉིན་ལྡབ་མཚན་ལ་མཚན་ལྡབ་ཞུས་ཏེ་ཞག་པ་ཞག་ཉན་ཉན་ཉན་སོང་ཉེ་རང་ཨ་ལེ། རྒྱལ་པོ་སྟར་གེ་ཕ་ག་ཨིས་པ། རྒྱལ་ཁ་ཏུན་ནིས་ཙལ། རྒྱལ་པོ་ཅུ་ལི་ཕ་ག་ཨིས་པ། རྒྱལ་ཁ་ཏུན་ནིས་ཙལ། རྒྱལ་པོས་མེ་ཏོག་རིག་ཅ་དེ་ཁྱོངས་ཏེ་རྒྱལ་ཁ་ཏུན་ནི་རྣམ་ཅོག་ག་པར་ལ་བཏང་། ཅི་ནང་ཉེ་མོ་ཆ་ཤེས་ཞུ། ད་ན་དེ་ཉེ་མོ་ཆ་ཁན་བོ་ཁོང་ངི་མེ་མེ་ཡང་ན་ཨ་པོ་ཅོ་ཨ་ཚོར། ཨ་པོ་ཅོ་ཨ་ཚོར་བ་ན་ཨ་པོ་ཅོས་ཁར་པོན་བོ་དེ་ཁྱོངས་སེ་ཟེར་ཞུ། ད་ན་ཨ་པོ་ཅོ་ཉེ་རང་ཅི་ལིམ་འཐུང་ཅང་ཨོ་རོ་ཨོ་རོ་ཨོ་རོ་ཉེ་རང་ཨ་ལེ་ཅི་ལིམ་འཐུང་ངེ་ནེ་སོ་ན། ཨ་ད་ལེ་ཁར་པོ། དུ་ཅི་ཚོར་རེད་ཡའོ། མ་ན་མེན་ཅ་ཚོར་རེད་དུ། མེན་ཅ་ཚོར་རེད། དེ་འཇམ་དབྱངས་རྣམ་རྒྱལ་ན་རྒྱལ་ཁ་ཏུན་ཟུག་ཟག་པ་སེ་ཉེ་མོ་ཤ་ཆེ་སེ་ཅུ་ཟེར་ན། ཡིན་པ་ཞུ་དེ་ཨ་ན་མ་ན་ཡིན་པ་ཞུ་ཅི་ཡིན་ཡའོ། མེན་ཅ་ཡིན་དོ་ན། དོ་ཙོགས་ཆ་འོས་པ་མེད་པིན་པ་ཡའོ། ལེ་ཁར་པོན། དེ་ནུར་ས་ཀིན་ལ་ཅིག་བོ་དེ་ཁྱོང་ཡའོ། ཀ་ས་ཇུ་ང་ཆོག་པ་ཡའོ། ནུར་ས་ཀིན་སཱ་ལམ་ཨ་ལེ་ཀུམ་ཨ་པོ་ཅོ། ཝ་ལེ་ཀུམ་ས་ལམ་ནུར་ས་ཀིན། ང་ཅི་ཚོར་རེད་ནུར་ས་ཀིན། ཁྱོ་རང་ན་རྒྱལ་ཁ་ཏུན་ནི་ཞབས་ཕྱི་ཅོ་ཡིན་དེ། ལུས་ན་དྲི་མག་ཙོགས་ལ་ཁོ་ན་མཉམ་པོ་འདུག་ཁན་ཡིན། མིག་ན་མིས་མ་ཙོགས་ལ་མཉམ་པོ་འདུག་ཁན་ཡིན། ཟུར་མ་ཙོགས་ལ་ཡིན་པ་ཞུ། ཡིན་པ་ཞུ། ཅི་འདུག་ལེ་ནུར་ས་ཀིན། དེ་ལགས་སེ་རྒྱལ་པོ་ནང་ང་ཏི་རྒྱལ་ཁ་ཏུན་ཉིས་ཀོ་བདེ་མོ་འདུག་པ་ཞུ། མ་ནེ་དེ་རྒྱལ་བ་ཡི་ཞུ། མ་ནེ་ཁོང་ན་མ་ནེ་ད་ཉེ་མོ་ཆ་ཤེས་སེ་ལ་པོ་ཅོ། ཨེ་ནུར་ས་ཀིན། དོ་རྒྱལ་བ་མ་སོང་པ་ཡའོ། རྒྱལ་བ་མ་སོང་པ། རྒྱལ་བ་མ་སོང་པ། ཧ་ད་ལེ། དིར་ག་སྐམ་པོ་ལ་པོ་ཅོ། ལེ་ཁར་པོ། ཞུ། ཞུ་བག་ཤིས་རང་སོང་སེ་དེ་བུལ་བུལ་ཚ་སེ་ཡང་རྣམ་ཅོག་པོ་ཅིག་བཀྲམ་སེ་ཡང་ཡོ། མིག་པོ་ཅིག་བཀྲམ་སེ་ང་ཅོག་པོ་ཅིག་ལྟ་ཟེར་པ། སོ་ཉེ་རང་ཨ་ལེ། སོང་སེ་ཉེ་རང་ཨ་ལེ་ཟུག་ཟག་བེན་མེ་ཏོག་ཅིག་དུ་ཞོར་ལ་ཡ་ལུམ་བུར་ཅིག་ཅུ་ལི་ཅིག་དུ་ཞོར་ལ་ཉེ་རང་ཁར་པོན་སོང་སེ་ལྟས་པ་ཁོང་ཨ་བར་བ་ནི་ས་འདུག་སེ་ཉེ་རང་ཅང་ཧ་ཧ་ཧི་ཧི་དང་ཉིས་ཀོ་འཛུམ་ཆད་མེད་དེར་གོ་དེ་ཙོགས་ཉེ་རང་ཨ་ལེ། ད་དོན་དག་པོ་ཉེ་མོ་ཆ་ཤེས་པ་ཡིན་ནང་ཁར་པོན་ལོག་སེ་ཡོངས། ཞུ་ཨ་པོ་ཅོ། ཡ་ར་ཁར་པོན་ཅི་འདུག་ཡའོ། བདེ་མོ་འདུག་ཅུ་མ་ནེ། ཨ་ཡིན་ནའང་འདུག་སེ་འདུག། རྒྱལ་པོ་ན་མ་ན་བཙོན་ལ་བོར་ར་ཙོགས་མི་འདུག་ཅུ་མ་ན་མགྲོན་ལ་ཡོང་པའི་ཧི་སབ་འདུག། ཁར་པོ་མགྲོན་ལ་ཡོང་པའི་ཧི་སབ། ཡ་ནེ། ནེ་ཅི་ཞུ་མ་ནེ། རྒྱལ་ཁ་ཏུན་ན་ཉིས་ཀོ་འདུག་པ། རྒྱལ་ཁ་ཏུན་ནི་གཟུགས་པོ་ལྕིན་ཏེ་སོང་འདུག་ཡའོ། ཕན་ཅེས་ཀུ་ཏེ་འདུག། ཨ། ཅི་ཚོར་རེད་ཡའོ། དུ་ཅི་ཚོར་རེད་བུ། འདུག་ཅུ་མ་ནེ་དེའོ། ཚོར་ཆ་ཡིན་པ་དེའོ། ཡ་རང་རྣམ་ཅོག་པོ་ཐུག་མོ་ཡོད་ཁན་ལ་ཚོ་ཡིག་ཉུང་ཙེ་ཚོར་རེད་པ། ཚོར་བ་ནང་དེའོ་ཡིན་ཅུ་མ་ནེ། ཨ་སིལ་པོ་དེའོ་ཡིན། ཝ། ཨོ་ཨ་ལི་མིར་ཤེར་ཁཱན། ཨ་ལི་མིར་ཤེར་ཁཱན། ཁྱོ་རང་མ་ཨན་ཅན་དེ། ཨན་ཅན་ཡིན་པ་ན་ཁྱོ་རང་ང་ནོར་འཁྲུལ་མ་ཆེན་མོ་སོང་སེ། ད་ནོར་ནང་འཁྲུལ་ན་ཅུག་ཅི་བ་ཅན་འདུག་ཟེར་པ་སང་ན་ད་ཨ་པོ་ཅོ་ཅི་ཅི་བེ་དེ། ཁོང་ཉེ་མོ་ཆ་ན་ཅོ་ཐབས་བྲལ་ཏེ། ང་ཏང་བལ་ཏི་སྟན་ནང་ལ་དྭགས་པའང་ཉེ་མོ་ཆ་ན་ཡ་དིལ་ལྗོངས་པའི་ནང་མ་ན་སྐྱིད་པོ་ག་མོ་ཡོང་སྟེ་དམག་དམུག་མེད་པ་ན་དུས་བདེ་ཞི་འཇམ་འདུག་ན་ང་ཏང་ཡ་ཆར་ཆུ་ཡང་བབས་སེ་ལོ་ཆུ་ལྟ་ག་ཅུ་ཅི་ཚང་མ་སྐྱིད་པོ་ཆེད་པ་ཨ་པོ་ཅོ་ཟེར་པ་དོ་ན་ཆེད་པ་ཡའོ། ནི་ཅི་བ་ཅན་ཟེར་ར་ཉམ་པོ་ད། བ་ན་ཅི་བེ་ཇུ་ད་ཡ་བག་སོན་ཅོ་སེ་མེད་པ་མ་འགྲིག་པ་ཟེར་པ་སང་ན། ཡ་ཉོ་ན་ལི་མེར་ཤེར་ཁ་ནན་ཅན། ཁོ་རྒྱལ་ཁ་ཏུན་བག་མ་ཏུམ་སེ་ལ་དྭགས་མཁར་ལ་བཏང་ན་ང་ཅན་ན་ཡིན། ལ་དྭགས་རྒྱལ་པོ་ཞུ་ནང་ཡ་ཨ་ལམ་བི་ཀ་མ་ན་མིང་ཅན་ཡིན་ཏེ། རྒྱལ་པོའང་རག་པ་ཡིན་ནང་། བག་མ་བཏང་བའི་སྔོན་ལ་ཁོ་ན་ཉམ་པོ་བ་ད་ཞིག་བོས་ཡའོ་ཟེར་པ་ཅི་ཞུ་ཟེར་པ་སང་། ང་ན་དེ་རྨི་ལམ་མི་ནང་ང་ཨ་སྦ་རི་མཚོའི་ནང་ན་སེང་གེ་དཀར་མོ་ཞིག་བིངས་སེ་རྒྱལ་ཁ་ཏུན་ནི་ཁོག་པའང་ཐིམས་པ་མཐོང་པ་ན། ཁྱོ་མི་འུ་ནི་ཟེར་ཅ་ན་རྨི་ལམ་པོ་བཟང་པོ་ཡིན་ཟེར་ཡའོ། བཟང་པོ་རིག་ཆད་ན། ཨ་སྐྱེ་ཁོ་རྒྱལ་ཁ་ཏུན་ན་དེ་ནས་རྒྱལ་པོའི་སྲས་ལྟམ་ན་ཀ་ཏོ། དེ་ཕུའི་མིང་ང་སེང་གེ་རྣམ་རྒྱལ་བཏགས་པ་གོས་སུག་ཡའོ། རྣམ་རྒྱལ་ན་ཁོང་མིང་འཇུག་པ་ཡོང་དེ། དེ་ཀ་སེང་གེ་བསགས་སེ་ན་སེང་གེ་རྣམ་རྒྱལ་ན་བཏགས་པ་གོས་སུག་ཧེ་ཟེར་པ་རྒྱལ་བ་པོ་ཅོ་དོ་ན་མ་ན་འདྲེ་མོ་རག་ང་སྐོ་ཐོ་རེ་ཨ་སྐྱེ་ཏན་ཏན་ཏིག་ཏིག་ཅོ་སེ་ཁ་ཏན་སྣ་ཏན་བཏང་སེ་ཟེར་རུག་ཡའོ། ཡ་བུ་ཡ་རྒྱལ་ཟེར་པ་སང་ནི། ད་ན་ཡིས་སྤེ་ར་འོ་ནི་ལ་དྭགས་སི་ནང་ནང་ན་ཚོར། རན་ཐག་ཚོར། ཆུ་ཀ་ཚོར། ཞིང་ཀ་ཚོར། འགྲུལ་ལིན་འགྲུལ་ལིན་ནང་ཚོར། འདུག་གིན་འདུག་གིན་ན་སོང་པ་སང་ནི། ཅང་སུ་ཚང་མང་ཙ་པིག་ཙ་པིག་ཐད་པོ་ཙོགས་ཤིག་དགའ་མོ་ཙོགས་ཤིག་ཡོང་ཙུག་ཡ་ད། ད་དགའ་མོ་ཡོང་བ་དང་མཉམ་པོ། ད་དེ་སྤེ་ར་ཉེ་རང་ལེ་ཆོས་བློན་ཤཱཀྱ་རྒྱ་མཚོ། ནོ་ཚེ་བརྟན་འཇིག་རྟེན་དབང་ཕྱུག་འཇིགས་མེད་དགྲ་འདུལ་དམག་དཔོན་ཡིན་མཁན་ལ། དེ་ནས་ཁོང་ཉེ་རང་ལེ། སྐར་རྡོ་བཙོན་ལ་ཡོད་མཁན་ལ་གདོང་ལང་ཞབས་ཞུ་ཚོར་བ་ཁོང་ཚང་མའི་སེམས་སི་ནང་ཙ་པིག་ཞིག་བན་ཕེ་ལོག་ཤར་བ་ཤར་ནང་བདེ་མོ་ཚོར་ཉེ་རང་ལེ། དེ་ནས་བལ་ཏི་སྟན་ནང་ལ་དྭགས་གཉིས་ཀོ་ཉེ་མོ་ཆ་ན་དེ་ནས་སྐྱིད་པོ་ཆེད། ད་ང་ཏང་ཚང་མང་བཙོན་ལ་བིངས་ཏེ་རང་ཡུལ་ལ་ཆ་ཅེས་སོང་ཟེར་ར་དང་མཉམ་པོ་ཚང་མའི་སེམས་སི་ནང་དགའ་མོ་རི་གང་ཡོང་ཟེར་ལེ། ཡོང་བ་དང་མཉམ་པོ་ད་ན་ཉེ་རང་ལེ་ཨ་ལི་མིར་ཤེར་ཁན་ཨན་ཅན་ནི་ཁོ་དབང་ཅན་ཡིན་མཁན་ལ་ཉེ་རང་ད་ན་ཁྱོ་རོང་རྡོ་ན་སྐར་རྡོ་ན་ཤི་གར་ན་ཏོལ་ཏི་ན་ཀེ་རེས་ན་མཁར་མང་ན་ཁ་ཕུ་ལུ་ན་ཡ་དེ་ན་ཙོགས་ལ་ཉེ་རང་ལེ་འབྲོག་ཡུལ་ན་མ་ནི་མི་ཚང་མ་ཟུམ་སེ་ཁྱོངས་སེ་ད་ན། མཚན་གསུམ་བག་སྟོན་མཚན་གསུམ་བང་རི་མཚན་གསུམ་ཡ་ཏྲ་ཏང་ནང་ཅང་སྐྱིད་པོ་སོང་ཡ་ན། ད་དང་དེ་ན་སྐྱིད་པོ་ཆ་མཉམ་པོ་ན་ད་ན་ཁོང་ད་མན་སུར་ན་མ་ཕྱུག་པོ་ཡོད་མཁན་ལ་ཞུ། དེ་ནས་ལྷ་རྔ་ཇོ་བོ་ལྷ་རྔ་དམག་དཔོན་སྟན་ལ་གཤེགས་པ་རྒྱལ་པོའི་ལྷ་རྔ་བླ་མའི་ལྷ་རྔ་རྒྱ་ལམ་ཆེན་མོ་དུ་ནུ་ས་ཀིན། ད་ན་ཉེ་རང་ལེ་དེ་ན་ཙོགས་ལ་བ་རམ་སིནྡྷུ་རི་རྩེ་དཀར་ཆོ་པྲ་སོལ། ཡ་ལེ་ཤ་དི་ཡང་ཟེར་མཁན་ནི་ཡང་སྔོན་ཉེ་རང་ལེ། ད་ན་དེ་ན་སེ་ར་18་འབྲུག་ཆེན་80། མེ་ཏོག་ཏ་ལ་40། ཡ་ཉེ་རང་ལམ་ལང་སི་ཧ་རིབ་གུན་ཁྱོངས། ད་ན་ཧ་རིབ་ཟེར་ན་དེ་ནས་ཨ་རབ་བི་སྤེ་རའི་ནང་སུར་ན་ཟེར་ནུག་ཇུ། དེ་ནས་ཁོང་དེ་རུ་ཉེ་རང་ལེ་ཧ་རིབ་60་ཡང་60་ཡོད་ཀག་པ་ལེ། དེ་60་བོ་ཉེ་རང་དེ་བག་སྟོན་པའི་ནང་ཚང་མ་ཁྱོངས་ཚུགས་པ་ཁྱོངས་པ་ནི་མེད་ཁོ་རང་སེམས་ཆགས་ཅེས་སི་ཉེ་རང་ཡང་དང་རོལ་མོ་ཁྱོངས་ཟེར། དེ་ཀ་སྟན་མ་དེ་ནས་ཨ་པོ་ཅེ་གཉིད་ལམ་ནང་བཞིན་དེ་ལུས་ཁྱོངས་ཉེ་རང་། དེ་ནས་ཇོ་པེ་ཀ་ལ་བཞི་མ་ནང་ལ་ཅེ་དེ་ལེ་ཝན་ཁང་བི་ན་ལང་ན་རྒྱལ་རྒྱལ་པོ་ནང་རྒྱལ་དུ་སེ་རྒྱལ་ལ་དོ་ས་ལེད་ནང་ལ་ཡང་ལ་རྒྱལ་ལ་ཐོ་བེད་བཞིན་ནང་ཉེ་རང་ལེ་ཨ་པོ་ཅེ་གཉིད་ལམ་ནང་བཞིན་ལ་དེ་ལུས་དེ་བག་སྟོན་པའི་ཀ་ནས། ད་ན་ནེནས་པ་ན་མ་ནི་ཅང་ད་དེ་ན་ང་ཏང་བློན་ཆེན་ཆོས་བློན་ཤཱཀྱ་རྒྱ་མཚོའང་ཐུས། ནོ་ཚེ་བརྟན་ནང་ཐུས། ཡ་ལེ་འཇིག་རྟེན་དབང་ཕྱུག་གུན་ནང་སྐྱོད། དམག་དཔོན་འཇིགས་མེད་དགྲ་འདུལ་གུན་ནང་སྐྱོད། ལ་དྭགས་སི་དམག་མི་ཚང་མའང་ཉེ་རང་ལེ་ཁོང་ངི་དགའ་མོའི་ནང་ཐུས། སྐྱིད་པའི་ནང་ཐུས། ད་ན་ཞག་བཟང་སྐར་བཟང་ན་ད་བག་སྟོན་ནང་ཉེ་རང་ལེ་ རྒྱལ་ཁ་ཏུན་བག་མ་ཏུམས་སེ་ལ་དྭགས་སི་རྒྱལ་པོ་བག་མ་ཏང་ཅ་ན་བ་ཞུ། བས་པ་ནི་ད་ན་ཉེ་རང་ཨ་ལེ་ཅང་ཕིག་ན་མེད་ཀ་ནི་རག་ཐག་གོ་ཙོག་ད་ལེ། རག་ཐག་ན་མཉམ་པོ་གཉེན་མི་གཉིས་གསུམ་ཅིག་ཉེ་རང་ཅོ། ཅོ་ངུན་མ་ན་གཉེན་མི་ཡ་ཡོད་ཙུག་ཞུ། ཡ་ཏེ་ན་ཙོགས་ལ་ཉེ་རང་ཨ་ལེ། ད་ལ་དྭགས་ལ་ཉེ་རང་ཨ་ལེ་ཡར་རྒྱས་ཆ་ཅེས་སི་ཕི་ཡ་གོང་འཕེལ་ཆ་ཅེས་སི་ཕི་ཡ་རྒྱལ་ཁ་ཏུན་ན་སྐྱིད་པོ་ཡོང་ཅེས་སི་ཕི་ཡ་ཅང་ད་མ་ནང་ཨ་རི་པ་མ་ནི་མང་པོ་ཀལ་ཞུ། ཡ་ཏེ་ན་ཙོགས་ལ་རན་ཐག་ཅོ་ཁན། ཤིང་བཟོ་པ་རྩིག་བཟོ་པ་མ་ནི་མི་མང་པོ་མང་པོ་རྒྱལ་ཁ་ཏུན་ན་ཞབས་ཕྱི་ཀལ་ཞུ། མཉམ་པོ་ཉ་ནོ་རྟ་སྤྲེའུ་བོང་བུ་མཛོ་གཡག་ག་ཀལ་ཏེ་མ་ནི་ད་ཏེ་ཕྱོགས་སི་ཉེ་རང་ཅུ་ལི་ཟེར་རེ་ཕ་ཏིང་ཟེར་ཏེ་ཧལ་མན་ཟེར་ཏེ་ཨོ་སེ་ཟེར་ཏེ་ཤ་ཏུད་ཟེར་དུག་པ་ད་ལེ། མ་ནི་སྣམ་བག་སྣམ་བག་སྐང་སེ་ཉེ་རང་ཕུ་ཐུང་ཕུ་ཐུང་སྐང་སེ་ཁུར་ཚ་ཁུར་ཅུག་སྐལ་ཚ་སྐལ་ཏེ་ཉེ་རང་ཨ་ལེ་ཁྱོངས་ད་ན་ཁྱོངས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 ་པ་ནི་ཉེ་རང་ཨ་ལེ། ད་ན་ཟ་ལམ་ཅིག་བུད་ད་དང་མཉམ་པོ་ཉེ་རང་ཨ་ལེ་ང་ཏང་སྐྱུར་བུ་ཅན་སྐྱིད་པ་ཅན་ན་ལེ། ད་ལེབ་པ་སང་ན་སྐྱུར་བུ་ཅན་ལ་ཉེ་རང་ཅང་སྐྱུར་བུ་ཅན་ནི་མི་གུན་ཕོ་མོ་གསུམ་འདུས་སེ་ཉེ་རང་ཨ་ལེ་རྒྱལ་པོ་འཇམ་དབྱངས་རྣམ་རྒྱལ་དང་རྒྱལ་ཁ་ཏུན་ལ་ཕེབས་བསུ་མ་ནི་གང་ཤན་ཞུ་གང་ཤན་ཞུ་བ་དང་མཉམ་པོ། ཏེ་ནེ་སྐྱུར་བུ་ཅན་ལ་སྐྱུར་བུ་ཅན་ལ་མ་ནི་དཔའ་བོ་མང་པོ་ཡོད་ཀྱང་ཉེ་རང་ཏེ་ནང་ནང་ཏེ་ནེ་དཀོན་མཆོག་ཚེ་རིང་ཞུ་ཁན་གུན་མ་ནི་དཔའ་བོའི་ཁྲོད་ཡོད་ཀྱག་པ་ལེ། ཏེ་ནེ་ཏེ་ཡོད་སོང་པ་སང་ཉེ་རང་སྐྱུར་བུ་ཅན་པ་ཚང་མས་ཉེ་རང་ཨ་ལེ། ཏེ་ནེ་ཡུལ་ལི་གོ་ཨ་དག་ས་ངེ་ཞ་སྐྱོད་ད་མཛད་ན། ཡུལ་ལི་གོ་ཨ་ཉེ་རང་ཨ་ལེ་རྡོ་བརྩིགས་སེ་གྲལ་བདེ་མོ་ཞིག་ཅོས་སེ་ཡོང་ཅན་ཞུ། ཕོ་ལོང་རིགས་ཏེ་ཉེ་རང་ཏེ་ན་བཞུགས་ས་རིགས་ཅོས་སེ་ཡོང་ཅན་ཅི་ཡ་ཟེར་ན། ཏེ་ནེ་ཁ་རྒྱུན་ལ་ཞུ་ཅེས་ལ་ཏེ་ནེ་རྒྱལ་པོ་སེང་གེ་རྣམ་རྒྱལ་སྐྱུར་བུ་ཅན་ལ་བསྟན་སྤིན་ཟེར་ཁན་དེ་ཡང་མོལ་དུག་པ་ཞུ། མ་ན་ཆ་ཅིག་ན་ཉེ་རང་ཨ་ལེ་ཏེ་ཕྱོགས་སི་ན་ས་ལ་ལྟ་སེ་ཁྱོང་ན་ཡུལ་བོའང་སྐྱིད་པོ་སོང་མི་འུ་ནང་བཟང་པོ་སོང་པ་སང་ན་མར་ཟན་ཁྱོངས་སེ་ཡོད་འགྲོ། ཐུག་པ་ཁྱོངས་སེ་ཡོད་འགྲོ། ཤ་ལ་པོ་ལ་ཁྱོངས་སེ་ཡོད་འགྲོ། ཅུ་ལི་ཕ་ཏིང་ཁྱོངས་སེ་ཡོད་འགྲོ། ཏེ་ནེ་ཏེ་ཀ་ཉེ་རང་སྐྱུར་བུ་ཅན་པོ་ནི་ཉེ་རང་ཨ་ལེ་རྒྱལ་པོ་ཨ་ཐུགས་ཀྱང་སང་མ་ནི་པ་ཉོ་པ་ཅོས་སེ་ཅོ་པ་ཅོས་སེ་ཏེ་ནེ་ཉེ་རང་ཐུགས་ཀྱང་སང་མ་ན་རྒྱས་པ་ཕུལ་ས་ཀོ་བང་རོང་ཨ་ཟིམ་ཅེས་ལ་ཏེ་ཀ་གཏམ་སང་གཏམ་སེ་ཡོད་འགྲོ། ཏན་ཏན་བོ་ངས་མི་ཞུ་ཞུ། ཡ་ལེ་ད་རྒྱལ་པོ་ང་ཏང་སེང་གེ་རྣམ་རྒྱལ་ལྟམས་ཀ་ནི་རྟེན་འབྲེལ་ལི་ཡི་ཀ་བོ་རེ་ཞུ། ཏེ་ནེ་ངས་ཡིན་ནའང་ཉེ་རང་ཨ་ལེ་བལ་ཏི་སྤེ་རའོ་ཟེར་ཁན་ཅོས་པིན་ཞུ། ཞེ་ཟོག་མན་ལེ། ཏེ་ནེ་ཁོ་བསྟན་འཛིན་བསམ་མཆོག་གིས་མེ་མེ་ཞུ་ཞུ། སྒྲ་མའི་ཚུལ་ལ་ཅོས་ཟེར་པ་སང་ན་སྒྲ་མའི་ཚུལ་ལ་ཅོས་ཁན་ཅོས་ཨིན། ཏེ་ཀ་ཆད་ལྷག་ཡོད་ལེ་ཡོད་པ་ངེ་ཞེ་བཤགས་པ་སལ་དགོངས་པ་སལ། ཏེ་ནེ་རྟིང་མ་ཡང་མཇལ་ཨིན། ཐུགས་རྗེ་ཆེ། ལ་ལ་ཟི་ལི་ས་ལ་ལ་དག་སི་ལ་ལར་མ།